เอ่อมีบาเป็ดตัวเนี่ยด้วยอเปยไม่จ้างละออกส่งช่อบีตาขึ้นตัวนี้เอ้อหาคู่คู่คู่ชิลุคู่ส่งช่อยามาตุนยะส่งช่อไข่ลงยามามะล่ะไม่ยามปกปกโกชิญญ์บดุส่งช่อยามั้ยกูก็กูส่งช่อมาอะจังมุโลอะไรอฉิส่งอ่ะบดุเนี่ยกูก็กูเว้ยอะเนี่ยอฉิส่งก็บาลงมาเลยส่งช่อยามเอ้ยอฉิส่งก็ส่งช่อมาสุดเลยเตียตะนาอีปิบีอะลงเลยเกเจ้าจะอุบุบ่เนี่ยอะดันเนี่ยเสียเปียนเนี่ยแหละเกียนันตุละกิดัน ဒိဏမိညတနယမံပတိသကေယမန္တိတော်ပန္တိတော်ရှိရင်သောဤသောဘိမြောင်ရင်ပညာရှိသည်ပန္တိတော်အကောင်းဆုံးကြောင့်မြင့်သည့်ပညာရှိသည်ပတိသကေယဒိဏယမနံသုံးပါးသောအရွယ်တို့တွင်အညတနယမအမှန်မဲ့ခတဘာဘာသောအခုရောက်ဆွဲအရွယ်လက်ဒီအရွယ်ထားလိုက်နေရာလက်ဒီနေရာပဲထားလိုက်ပါတော့ဟုတ်ကဲ့လားနန္ဒပစ္စာတိရဝါဒဗုဒ္ဓဘာသာ ธรรมยิกตาหริมาตาตนะวิปุลาဆိုတဲ့ဒီနေရာမှာဒီအချိန်ပေါ်အခုဒီမှာတရားထိုင်တော့မှာမှတ်တော့မှာစောင့်ရှောက်တော့မှာတော့ဟုတ်လားပဏိသာရိယမိမိသန္တာမှာကန့်ညိနေတဲ့အဝိဇ္ဇာတဏ္ဍာစတဲ့ကိလေသာတိဥသောမြူတရားတွေကိုဝိပဿနာဉာဏ်ဆိုတဲ့လက်မှတ်ဖြစ်ပြမဲ့ဖြစ်ပြမဲ့လို့ရှုမှတ်တဲ့ဉာဏ်လက်နှက်ဖြင့်တုတ်တင်ကစင်းလင်းခြင်းဖြင့်အကောင်းဆုံးစောင့်ရှောက်လိုက်ကြကုန်ရာတည်းသာသ